ນິມົນຄຸນແມ່ມາສວດມົນເປັນສິລິມົງຄົນໃຫ້ໃນການຂຶ້ນບ້ານໃໝ່. ທຳມະດາພໍ່ແມ່ພີ່ນ້ອງເຮົາເພິ່ນກໍເຮັດຈັ່ງຊີ້ ມີການທຳບຸນຂຶ້ນບ້ານໃໝ່ ເປັນມົງຄົນທີ່ສຸດ ຄືເອົາຄູບາອາຈານທີ່ເພິ່ນສວດມົນໄດ້. ມະຫາສະໄໝນີ້ນະ ເປັນສິ່ງທີ່ຍາກທີ່ສຸດ ຄົນທີ່ສວດມະຫາສະໄໝໄດ້ ມັນບໍ່ແມ່ນງ່າຍໆເດ້. ອັນຝຶກຝົນອົບຮົມມາບໍ່ແມ່ນງ່າຍໆ. ຕັ້ງແຕ່ພະພຸດທະເຈົ້າຂອງເຮົາອຸບັດຂຶ້ນມາ ພະພຸດທະໂຄດົມ ຫຼື ພະອົງໃດກໍຊ່າງ ທີ່ສະເດັດອອກມາ ເຂົາຮຽກວ່າອຸບັດເກີດຂຶ້ນມາ ອຸບັດເກີດຂຶ້ນມານີ້ ຈະມີການສວດມົນຢູ່ປ່າມະຫາວັນເນີ້ຍ ຄັ້ງດຽວ. ພະອະລະຫັນທັງໝົດເດ້ ໄປສວດຢູ່ທີ່ນັ້ນນະ ຢູ່ໃນປ່າມະຫາວັນນະ ທັງໝົດນະ ມີແຕ່ພະອະລະຫັນເບິດ ບໍ່ມີພະທຳມະດາເດ້. ພະມີກິເລດບໍ່ມີ ມີແຕ່ຜູ້ບໍລິສຸດໝົດ. ນັ້ນລະ ອັນນີ້ແຕ່ລະອົງ ແຕ່ລະອົງນີ້ ເຫັນຄວາມຮູ້ຄວາມເຫັນ ມັນຊິບໍ່ເທົ່າກັນ. ບາງຄົນກະ ບາງພະ ບາງອົງເປັນພະອະລະຫັນກໍຈິງ ແຕ່ວ່າບໍ່ໄດ້ເຫັນເທວະບຸດເທວະດາພະຍານາກທີ່ມາເຝົ້າ ມາຟັງທຳໃນຂະນະນັ້ນນະ ມັນບໍ່ເຫັນທໍ່ກັນ. ເຫັນພວກຍັກ ພວກທຸກຊັ້ນສະຫວັນ ທຸກຊັ້ນພົມມະໂລກ ໄລ່ລົງມາໝົດຈົນຮອດພະຍານາກ. ນັ້ນແຫຼະ ທີ່ມາຊຸມນຸມກັນຢູ່ປ່າມະຫາວັນ ເພາະນັ້ນເປັນສຳຄັນທີ່ສຸດນັ້ນນະ. ຖ້າເຮົາຂຶ້ນບ້ານໃໝ່ ມີຄົນມາ ມີພະ ມີຜູ້ມາສວດເປັນມົງຄົນໃຫ້ເຮົາໄດ້ ຄືຖືວ່າດີຢ້ຽມ ບ້ານເຮົາຢູ່ເຢັນເປັນສຸກ ເປັນມົງຄົນຕະຫຼອດໄປ. ຢ່າລືມໄຫວ້ພະເດີ ອະລະຫັງສຳມາສະວາກຂາໂຕ ສຸປະຕິປັນໂນ ເດ້ລູກ ຮູ້ຈັກບໍ່? ໄຫວ້ຫຍໍ້ໆກໍໄດ້ ຖ້າໄຫວ້ຫຍໍ້ໆແບບແມ່ເນີ້ຍຍິ່ງດີ. ອັນພະທີ່ເພິ່ນປະຕິບັດຂອງເພິ່ນ ເພິ່ນບໍ່ມີກິເລດແລ້ວ ເພິ່ນກໍໄຫວ້ຫຍໍ້ໆຄືກັນ ເພິ່ນບໍ່ໄດ້ໄຫວ້ຍາວດອກ ເພາະສຽງມັນບໍ່ມີແລ້ວ ເຖົ້າແກ່ມາແລ້ວລະ. ນັ້ນນະ ນະໂມເມສັບພະພຸດທານັງ ນະໂມເມສັບພະສັດຈະທຳມານັງ ນະໂມເມສັບພະສັງຄານັງ ນະໂມວິມຸດຕານັງ ນະໂມວິມຸດຕິຍາ. ນະ ຄາຖາອັນນີ້ ຄາຖາສວດມົນ ບໍ່ແມ່ນຄາຖາເດຍລະສານນະວິຊານີ້ ຄາຖາຂອງພຸດທະເຈົ້າ. ເນີ້ຍ ເຮົາສວດມົນສ່ຳນີ້ກໍໄດ້ຄອບໄປເບິດ. ອັນ ຮູ້ຈັກບໍ່? ນະໂມວິມຸດຕານັງ ນະໂມວິມຸດຕິຍາ ແມ້ແຕ່ເຂົາຊິມາຖິ້ມລະເບີດ ມັນກໍມາບໍ່ໄດ້ຕົວະ ລະເບີດບໍ່ໄດ້ ລູກລະເບີດມາຖິ້ມມາຫາເຮົາບໍ່ໄດ້ ເພາະເຮົາສວດມົນບົດນີ້ເດ້ ຈຳໄວ້ເດີ. ຢ່າລືມພາກັນສວດ ສວດສູ່ຄົນນັ້ນແຫຼະ ນະໂມວິມຸດຕາ ນະໂມວິມຸດຕານັງ ນະໂມວິມຸດຕິຍາ. ເພາະຫຼວງປູ່ໝັ້ນຂອງເຮົາເນີ້ຍ ທ່ານຈະບອກເທວະດາ ເທວະດາຕອນນັ້ນ ສົງຄາມໂລກຄັ້ງທີສອງ ເຂົາຊິມາຖິ້ມລະເບີດກຸງເທບ. ບາດທີນີ້ເທວະດາເອົາບໍ່ຢູ່ ເລີຍມາກາບທູນຖາມຫຼວງປູ່ໝັ້ນ. ຫຼວງປູ່ໝັ້ນວ່າ ເອົາຄາຖານີ້ແຫຼະໄປ ເທວະດາ ເອົາໄປສວດ ເຂົາໄມ່ຖິ້ມດອກວ່າ. ເຂົາກໍບໍ່ຖິ້ມອີ່ຫຼີ ນະໂມວິມຸດຕານັງ ນະໂມວິມຸດຕິຍາ ທີ່ແມ່ບອກເມື່ອກີ້ເນີ້ຍ ມັນກັນໄດ້ໝົດເດ້. ເຮົາຂັບລົດຂັບເຮືອໄປໃສກໍຊ່າງ ນີ້ແຫຼະ ຄາຖາອັນເນີ້ຍດີທີ່ສຸດ ຈື່ໄວ້. ອັນນີ້ແມ່ມາບອກ ມັນເປັນຂອງຫຼວງປູ່ໝັ້ນ ບໍ່ແມ່ນຂອງແມ່ເດ້ ມາຈາກພະພຸດທະເຈົ້າເດ້. ແມ່ເປັນລູກສິດນະ ເປັນລູກສິດລູກຫາທີ່ໄດ້ຮຽນຮູ້ ໄດ້ປະຕິບັດທຳມາ ໄດ້ອອກຈາກເຮືອນມາ ປະຕິບັດທຳມາຕັ້ງແຕ່ອາຍຸ 20 ກວ່າປີ ຈົນກວ່າໄດ້ອອກມາບວດເຂົ້າສູ່ເພດພົມມະຈັນ ກໍອາຍຸ 50 ປີ ນັ້ນນະ 50 ປີ ດຽວນີ້ 80 ກວ່າ 80 ກວ່າແລ້ວເດີ ບໍ່ແມ່ນເດັກນ້ອຍເດ້ ຍ່າງກໍເສຍສຸກເສຍສາຍແລ້ວເດ້ ຍັງບືນບົກບືນບາກມາຫາລູກຫາຫຼານຢູ່ເນີ້ຍ ເຫັນບໍ່? ພວກເຮົາຕັ້ງໃຈເຮັດໃຫ້ດີ ປະຕິບັດຕາມຄຳສອນພະພຸດທະເຈົ້າ ກໍຄືມີການໃຫ້ທານເປັນອັນດັບແລກ ຮັກສາສິນ ພາວະນາ ອັນນີ້ແຫຼະເຮົາຊິຢູ່ເຢັນເປັນສຸກ. ເວລາພະເພິ່ນໃຫ້ ເພິ່ນມ້ວນຫາງສິນ ເຫັນວ່າ ສີເລນະສຸກະຕິງຢັນຕິ ຄົນມີສິນນະ ແປອອກມາ ຄົນມີສິນແລ້ວມີຄວາມສຸກ. ສີເລນະໂພຄະສຳປະທາ ຄົນມີສິນແລ້ວມີສົມບັດເຂົ້າຂອງເງິນທອງເຍອະແຍະ ບໍ່ອົດຢາກຂາດແຄນ ຄົນມີສິນເດ້. ຄົນມີສິນແລ້ວໄປພະນິບພານໄດ້ພຸ້ນ ບໍ່ແມ່ນທຳມະດາເດ້. ຄົນມີສິນໄດ້ຄົບບໍລິບູນໝົດເລີຍ. ຄົນມີສິນບໍ່ລວຍຈັ່ງໃດລະ? ຄົນມີສິນບໍ່ໄດ້ຫຼິ້ນການພະນັນ ບໍ່ໄດ້ຊື້ຫວຍຊື້ເບີ ບໍ່ໄດ້ກິນເຫຼົ້າເມົາຢາ ບໍ່ໄດ້ຜິດເມຍຜູ້ໃດ ຜິດຜົວຜູ້ໃດ. ນັ້ນ ເຫັນບໍ່? ຜົວໃຜກໍບໍ່ຜິດ ເມຍໃຜກໍບໍ່ຜິດ ຮັກສາໄດ້ດີ ບໍ່ໂກຫົກຫຼອກລວງຕົ້ມຕຸນຜູ້ໃດ. ເນີ້ຍ ເຫັນໄໝ? ຄົນທີ່ບໍ່ໂກຫົກຫຼອກລວງຕົ້ມຕຸນຜູ້ໃດ ມັນກໍຢູ່ດີກິນດີ ມີເງິນມີທອງກໍຍັງເບິດ ບາດທີນີ້ໄຫຼມາເຕັມ ບໍ່ອຶດບໍ່ຢາກ ໃຊ້ບໍ່ເບິດ. ຟັງໃຫ້ດີນະ ໃຊ້ບໍ່ເບິດ ຖ້າເຮົາມີສິນນະ. ຖ້າເຮົາບໍ່ມີສິນ ຫາເບິດມື້ເບິດຄ່ຳ. ພວກລູກສັງເກດບໍ່ ພວກກຳມະກອນ ພວກຄົນງານທັງຫຼາຍນະ ເຂົາເຮັດໜ້າດຳຄ້ຳຄຽດ ຫຼັງສູ່ຟ້າໜ້າສູ່ດິນ ເຮັດເບິດມື້ເບິດຄ່ຳ. ເປັນຫຍັງເຂົາຄ່ອຍບໍ່ພໍຢູ່ພໍກິນ? ເສື້ອຜ້າເຂົາກໍ ທີ່ນອນມັນໄມ່ສະອາດ ອາຫານເຂົາກໍໄມ່ປະນີດ ເສື້ອຜ້າກໍໄມ່ດີ ອະໄລກໍ ການຢູ່ບ້ານເຮືອນຊານບ້ານຊ່ອງເຂົາກໍບໍ່ດີ. ແລ້ວດູຂອງເຮົາຊິ ເຮົາໄດ້ເຮັດມາຕັ້ງແຕ່ອະດີດຕະຊາດຂອງເຮົາ. ອັນນີ້ທີ່ນອນກໍສະຫງ່າງາມ ອັນນີ້ເວົ້າໄທອີກແລ້ວ. ທີ່ນອນກໍສະຫງ່າງາມ ງາມໄປໝົດທຸກຢ່າງ ອາຫານກໍປະນີດ ເສື້ອຜ້າກໍປະນີດ ທີ່ຢູ່ທີ່ອາໄສຂອງເຮົາປະນີດເບິດ. ນີ້ຄືເຮົາທຳມາແຕ່ອະດີດຕະຊາດ ການໃຫ້ທານຂອງເຮົາມາ ເຮົາເຖິງໄດ້ຢູ່ດີເປັນສຸກ. ພໍມາປັດຈຸບັນນະຊາດນີ້ ເຮົາໄດ້ຍິນເຮົາເຮັດເພີ່ມບາດນີ້ ເຮົາເຮັດເພີ່ມກໍບໍ່ອຶດບໍ່ຢາກຊິໄປຢູ່ ຈະເກີດໃນພົບໃດຊາດໃດ ແຕ່ວ່າເຮົາບໍ່ຢາກຢູ່ໃນສັງສາລະວັດນີ້ວົນວຽນຢູ່. ເຮົາຢາກພົ້ນທຸກ ຢາກພົ້ນທຸກ ຢາກປະຕິບັດທຳໃຫ້ເຖິງທີ່ສຸດ ວິມຸດພະນິບພານ. ເຮົາຊິບໍ່ຕ້ອງມີເຈັບມີໄຂ້ ມີແກ່ມີເຈັບມີຕາຍ. ຖ້າເຮົາເກີດອີກ ເຮົາຈະຕ້ອງມີຕາຍ ເພາະເງື່ອນເກີດມາພ້ອມປັບ ເງື່ອນຕາຍມານຳເລີຍ. ເກີດກັບຕາຍເປັນເງື່ອນດຽວກັນເດ້. ເຮົາມາເກີດປັບຕ້ອງມີຕາຍ. ເພາະສະນັ້ນ ຄົນທີ່ສະຫຼາດຟັງທຳພະພຸດທະເຈົ້າແລ້ວ ເກີດແລ້ວໄມ່ມີ ໝົດເຊື້ອແຫ່ງການເກີດ ດັບສະໜິດໝົດເລີຍ ບໍ່ມີ ເບິດເລີຍ ບໍ່ໄດ້ມາເກີດເລີຍ ບໍລົມມະສຸກຕະຫຼອດອະນັນຕະການໄປເລີຍ ໄມ່ມີທຸກເລີຍ ໄມ່ມີອະໄລເລີຍ. ນັ້ນຄືພະພຸດທະເຈົ້າຂອງເຮົາ ພະອະລະຫັນ ທ່ານຊິເປັນຈັ່ງຊັ້ນ. ແຕ່ພວກເຮົາຍັງ ຄັນເຮົາໄປບໍ່ພົ້ນ ເຮົາກໍຊິໄດ້ທຳບຸນໃຫ້ທານກັນ ໄດ້ເກີດໃນສຸຄະຕິພູມ ຕັ້ງແຕ່ມະນຸດ ເປັນເສດຖີກຸດຸມພີ ແລ້ວກໍຂຶ້ນໄປສູງ ສູງກວ່ານີ້ອີກ ກໍຄືເທວະດາຫົກຊັ້ນນະ ຈາຕຸມມະຫາລາຈິກາ ຕາວະຕິງສາ ຍາມາ ຕຸສິຕາ ນິມມານະນີ ປາລະນິມມິສະວະສະວະຕີ ຫົກຊັ້ນເປັນສະຫວັນທີ່ຢູ່ຂອງຄົນສ້າງກຸສົນ ເຖິງຈະໄປຢູ່ໄດ້. ຫຼັງຈາກນັ້ນຂຶ້ນໄປສູງກວ່ານັ້ນກໍພົມມະໂລກລະບາດນີ້. ພວກນີ້ປະຕິບັດທຳໄດ້ຊານ ໄດ້ຊານໄດ້ສະມາທິ ອັນພວກນີ້ໄປຢູ່ພົມມະໂລກໝົດ. ອັນນັ້ນລະ ພໍລົງມາເກີດອີກເດບາດນີ້ ໝົດບຸນຢູ່ທັງພົມມະໂລກ ເຮົາໝົດບຸນຈາກສະຫວັນກໍລົງມາເກີດ ໝົດບຸນຈາກບຸນເຮົາກໍເອົາ ຖ້າຜູ້ໃດຜິດພາດນິດໜຶ່ງ ທຳກຳຜິດສິນນະ ໄປແລ້ວນີ້ນະ ລົງເປັນສັດນະລົກບ້າງ ເປດບ້າງ ອະສຸລະກາຍບ້າງ ສັດເດຍລະສານບ້າງ ມັນເປັນລັກສະນະນັ້ນ. ເພາະສະນັ້ນ ການທຳບຸນຂອງເຮົາຕ້ອງເລືອກເດ້ລູກ ບໍ່ແມ່ນວ່າເປັນພະແລ້ວເຮັດບຸນ ເຮົາຊິໄດ້ບຸນທໍ່ກັນ ບໍ່ແມ່ນເດ້. ຮູ້ຈັກບໍ່? ຕັ້ງແຕ່ພະອະລິຍະເຈົ້າ ຕັ້ງແຕ່ພະໂສດາບັນ ພະໂສດາ ສະກິທາ ອະນາຄາ ອະລະຫັນ ເນຍ ເຮົາເຮັດບຸນເພິ່ນບໍ່ໄດ້ທໍ່ກັນເດ້. ພະໂສດາບັນກໍເອົາມາທຽບ ສົມມຸດວ່າໄດ້ 500 ນະ ທຽບນະ ທຽບຈຳນວນບຸນ ພະສະກິທາຄາໄດ້ 1000 ພະອະນາຄາໄດ້ 1500 ພະອະລະຫັນ ຫາປະມານບໍ່ໄດ້ບາດນີ້ ຫາປະມານບໍ່ໄດ້ເລີຍ. ຍິ່ງເຮັດນຳພະທີ່ເພິ່ນປະຕິບັດອອກຈາກນິໂຣດສະມາບັດນີ້ ໂອ້ຍ ຍິ່ງສຸດຍອດໄປເລີຍ. ອັນນີ້ເຮັດນຳພະພຸດທະເຈົ້າຂອງເຮົານີ້ ບໍ່ຕ້ອງເວົ້າ ອັນນັ້ນນະ ມາກມາຍມະຫາສານຢູ່ແລ້ວ. ນັ້ນແຫຼະ ການທຳບຸນບໍ່ແມ່ນວ່າເພິ່ນເປັນພະແລ້ວ ເພິ່ນບໍ່ທັນໄດ້ເປັນພະອະລິຍະເຈົ້າເດ້ ເພິ່ນເປັນສົມມຸດຢູ່ຕົວະ. ເຮົາໄປແລ້ວ ເຮົາຊິໄປບວດລູກບວດຫຼານ ເຮົາກໍພາກັນໄປລະບາດນີ້ ຊິໄປບວດລູກບວດຫຼານເດ້ ໄປຊື້ເຄື່ອງແລ້ວ ໄປຊື້ເຄື່ອງບໍລິຂານຢູ່ນຳຮ້ານນະ ອັນຄົນຈີນຄົນໃດທີ່ເຂົາຂາຍເຄື່ອງບໍລິຂານນະ ຊື້ແລ້ວໄປບວດ. ເພິ່ນບໍ່ໄດ້ເປັນພະເດ້ ເພິ່ນເປັນສົມມຸດຕົວະ. ເຂົາຮຽກວ່າສົມມຸຕິສົງ ໄມ່ໃຊ່ພະ. ພະກໍຄືສະມະນະແທ້ ກໍຄືພະໂສດາບັນ. ຫຼັງຈາກໄປບວດມາແລ້ວ ກໍມາປະຕິບັດ ເອົາຈິງເອົາຈັງ ເອົາເປັນເອົາຕາຍ ຂ້າກິເລດໄດ້ ກ້າວເຂົ້າສູ່ພະອະລິຍະບຸກຄົນຂັ້ນຕົ້ນໄດ້ ຄືກ້າວເຂົ້າສູ່ໂລກຸດຕະລະທຳ ແປວ່າທຳເໜືອໂລກນີ້ ຄືເປັນພະໂສດາບັນແລ້ວ. ນັ້ນພະແທ້ລະບັດນີ້ ບໍ່ແມ່ນສົມມຸດເດ້. ເພິ່ນກໍເອົາໄປບວດຊະກ່ອນ ມາປະຕິບັດ. ເຮົາບໍ່ໄດ້ບວດ ແຕ່ວ່າໃຈຂອງເຮົານະມັນທໍ່ກັນ. ຄຳວ່າຈິດດວງນີ້ໄມ່ມີຜູ້ຍິງ ບໍ່ມີຜູ້ຍິງ ບໍ່ມີຜູ້ຊາຍ ບໍ່ມີຫຍັງ ບໍ່ມີສັດ ບໍ່ມີບຸກຄົນ ເພາະຈິດນີ້ຄືກັນເບິດ. ບໍ່ມີເພດ ບໍ່ມີໄວນັ້ນນະ ເຂົາເອີ້ນວ່າບໍ່ມີຜູ້ຍິງຜູ້ຊາຍນີ້ ຈິດຂອງເຮົາຄືກັນເບິດ. ອັນນີ້ເຮົາສົມມຸດວ່າຜູ້ຍິງ ອັນນີ້ກໍສົມມຸດວ່າຜູ້ຊາຍ ແຕ່ທີ່ຈິງອະບໍ່ແມ່ນ ສົມມຸດເສີຍໆ ບໍ່ມີຜູ້ຍິງຜູ້ຊາຍ. ປະກອບໄປດ້ວຍດິນ ນ້ຳ ລົມ ໄຟ ທາດສີ່ ຂັນຫ້າ ຮູບ ເວທະນາ ສັນຍາ ສັງຂານ ວິນຍານ ເທົ່າກັນໝົດ ບໍ່ວ່າຜູ້ຍິງຜູ້ຊາຍເປັນເທົ່າກັນໝົດ. ມີທາດສີ່ກໍເກີດຂຶ້ນ ດິນ ນ້ຳ ລົມ ໄຟ ແລ້ວກໍນາມະທຳ ຄືສີ່ຢ່າງ ເວທະນາ ສັນຍາ ສັງຂານ ວິນຍານ ເຂົາເອີ້ນນາມະທຳ ອັນມີຄືກັນເບິດ ບໍ່ວ່າຜູ້ຍິງຜູ້ຊາຍເປັນຄືກັນເບິດທຸກຄົນ ບໍ່ແຕກຕ່າງກັນເລີຍ. ເພາະສະນັ້ນພວກເຮົາຢ່າຊິໄປຄິດວ່າເປັນຜູ້ຍິງເປັນພະອະລະຫັນບໍ່ໄດ້ ບໍ່ແມ່ນເດ້ ພົ້ນທຸກບໍ່ໄດ້ ບໍ່ແມ່ນເດ້. ເພາະຈິດນີ້ມັນຄືກັນໝົດ. ອັນນັ້ນຈິດພະເປັນເໝືອນເຮົາໄໝ? ພະກັບເຮົາເນຍອັນດຽວກັນ. ຖ້າຍັງໄມ່ກ້າວເຂົ້າສູ່ພະອະລິຍະບຸກຄົນນະ ເພິ່ນກໍຍັງເປັນປຸຖຸຊົນຢູ່. ແຕ່ຂ້າງນອກເປັນເຮົາສົມມຸດຊື່ໆ ແຕ່ຂ້າງໃນເພິ່ນຍັງເປັນປຸຖຸຊົນຢູ່. ເພິ່ນເຖິງທຳຜິດໄດ້ ເຫັນບໍ່? ເພິ່ນຊື້ຫວຍຊື້ເບີກໍເປັນ ຊື້ລົດເຕີຣີກໍເປັນ. ນັ້ນແຫຼະ ຄັນເຮົາໄປເຮັດບຸນ ເຮົາຊິໄດ້ບຸນບໍ່? ບໍ່ໄດ້. ເຂົາເອີ້ນພັນທຸສິນແລ້ວຫັ້ນ. ອັນນີ້ຍິ່ງສະເດາະເຄາະ ສະເດາະກຳ ຕັດກຳຕັດເວນນີ້ແຮງບໍ່ໄດ້. ມັນບໍ່ແມ່ນຕົວະລະ. ພະພຸດທະເຈົ້າເຮົາບໍ່ໄດ້ສອນແບບນີ້ເດ້. ພະພຸດທະເຈົ້າສອນໃຫ້ເຮົາງົດເວັ້ນ ຂໍ້ທີ 1 2 3 4 5 ງົດເວັ້ນຫ້າຂໍ້ນີ້ ເປັນພະອະລິຍະບຸກຄົນເລີຍ ເປັນພະໂສດາບັນເລີຍ. ເພາະສິນນີ້ເພິ່ນບໍ່ຂາດ ບໍ່ດ່າງ ບໍ່ພ້ອຍເດ້. ເຮົາເຮັດເອົາຕົວະ ຄັນເຮົາບໍ່ເຮັດເອົາ ເຮົາຊິໄດ້ຄິດຢາກຈະເປັນຊື່ໆ ມັນກໍເປັນບໍ່ໄດ້ແລ້ວ ບໍ່ປະຕິບັດ. ເພາະສະນັ້ນເຮັດເອົາ. ເຮົາເກີດມາອາຍຸບໍ່ຮອດ 100 ປີ ຕາຍເບິດ ບໍ່ມີເຫຼືອ. ຜູ້ໃດບໍ່ຕາຍບໍ່ມີ. ເພາະສະນັ້ນນະເຮັດ ຫຼືໃຜອັນຮອດ 100 ປີແລ້ວບໍ່ຕາຍມີຢູ່ບໍ່? ແມ່ວ່າມັນບໍ່ມີເດີ ຕາຍຄືກັນເບິດ. ອັນຍິ່ງບໍ່ໄດ້ເຮັດບຸນມາຫຼາຍນະ ອັນວິບາກກຳມັນມາຕັດລອນກ່ອນ ບໍ່ຮອດ 100 ປີ ເກີດມາເປັນເດັກນ້ອຍກໍຕາຍ ເປັນໄວລຸ້ນກໍຕາຍ ໄວກາງຄົນກໍຕາຍ ໄວຮອດຜູ້ເຖົ້າສຸດກໍຕາຍ ຕາຍເບິດ ບໍ່ມີເຫຼືອ. ນີ້ແຫຼະ ພະພຸດທະເຈົ້າສອນເຮົາໃຫ້ເຮົາຢ່າປະໝາດ. ເຮົາໄດ້ຍິນໄດ້ຟັງແລ້ວ ຟ້າວປະຕິບັດເອົາ ຟ້າວເຮັດເອົາ. ນັ້ນນະ ມັນເຖິງຈະຄຸ້ມຄ່າ. ເຮົາອາໄສ ບໍ່ທັນດົນເຮົາກໍຕາຍ. ເຮົາມີສົມບັດມາກມາຍຂະໜາດໃດ ເຮົາກໍຕ້ອງຕາຍຈາກມັນເບິດ. ທຸກຄົນກໍຕ້ອງຕາຍຈາກສົມບັດທີ່ເຮົາຫາມາໄດ້. ມັນບໍ່ແມ່ນຂອງເຮົາ. ຂອງເຮົາແທ້ໆ ຄືເຮົາທຳບຸນເດ້. ນັ້ນຄືຂອງເຮົາແຫຼະ ຕາມໄປທຸກພົບທຸກຊາດເລີຍ ເຂົານີ້ນະ. ເຮົາຊິໄປເກີດຢູ່ຕົງໃດ ສົມບັດນີ້ ເຂົາຮຽກວ່າຝາກທະນາຄານບຸນ ດອກເບ້ຍທະວີຄູນ. ຝາກທະນາຄານບຸນ ນີ້ລູກພາກັນເຮັດບຸນນີ້ ຝາກທະນາຄານບຸນແລ້ວເດ້. ບັດນີ້ບໍ່ແມ່ນທະນາຄານໂລກເດ້ ທະນາຄານໂລກດອກເບ້ຍນິດດຽວ ທະນາຄານບຸນດອກເບ້ຍທະວີຄູນບາດນີ້. ລອງເບິ່ງແມ່ ບໍ່ແມ່ນທຳມະດາເດ້. ຄົນບໍ່ເຄີຍໄດ້ຍິນໄດ້ຟັງຄຳສອນພະພຸດທະເຈົ້າ ກໍເລີຍຊິເຮັດບຸນກໍຂີ້ຖີ່. ຊິເຮັດບາດໃດ ກູຈົກໄວ້ຊະກ່ອນ ກູຊິເຮັດດີຫຼືບໍ່ດີເນາະ ແລ້ວກໍຍັດຄືນໄວ້ຊະກ່ອນ. ຄິດໄດ້ກູກໍຈົກອີກ ເອົາຍັດຄືນໄວ້ເລື້ອຍ. ນັ້ນນະ ອານິສົງມັນບໍ່ເກີດເດ້ ມັນເກີດໜ້ອຍ. ພໍຄັນໄດ້ຍິນປັບ ປຶບ ອານິສົງມາກມາຍເລີຍທີດຽວ. ນັ້ນນະ ອັນໄດ້ຍິນປັບເຮັດເລີຍ ບໍ່ຂີ້ຖີ່ວ່າຊັ້ນເຖາະ. ອັນນີ້ນະ ໄປເຫັນພະພຸດທະເຈົ້າຂອງເຮົານະ ຜູ້ໃດງັດອອກມາຢ່າງລວດເລັວ ນັ້ນນະ ໃນການ ບາງຄົນກ້າສະຫຼະແມ້ກະທັ່ງຊີວິດເດ້ ກ້າສະຫຼະຊີວິດເພື່ອຈະທຳທານ ເພາະຢາກເອົາເຄື່ອງຂອງເຈົ້າຂອງນະບູຊາພະພຸດທະເຈົ້າ. ອານິສົງມັນເຖິງເຍີະມາກ. ອັນນີ້ການປະຕິບັດທຳຂອງພວກເຮົານີ້ ພວກນັກບວດນີ້ນະ ຢ່າງຂອງແມ່ນີ້ນະ ຍົກຕົວຢ່າງ ແມ່ບໍ່ວ່າຈະເດີນ ນັ່ງ ນອນ ສີ່ອິລິຍາບົດນີ້ ມີແຕ່ຄວາມຕາຍມາພ້ອມເບິດ. ຕາຍກໍຊ່າງ ເຮົາຕັ້ງສັດຈະແລ້ວ ເຮົາຈະຮັກສາສັດຈະຂອງເຮົາໄວ້ ແຕ່ສັດຈະລົ້ມບໍ່ໄດ້ເລີຍ ຕາຍກະຊ່າງ ບໍ່ໄດ້ຢ້ານ. ເຮົາຢາກໄດ້ທຳອັນປະເສີດເລີດໆເດ້ ເຮົາກໍເຮັດຈັ່ງຊັ້ນຕົວະ. ຄັນບໍ່ເຮັດຈັ່ງຊັ້ນ ໂອ້ຍ ແມ່ມາເວົ້າໃຫ້ລູກໃຫ້ຫຼານຟັງບໍ່ໄດ້ດອກ. ເອົາຕາຍບໍ່ໄດ້ກິນເຂົ້າກິນນ້ຳນ້ອຍ ແຕ່ກີ້ ຜູ້ຈ່ອຍໆ ທໍ່ແມ່ນາຍດີນະ ທໍ່ແມ່ນາຍລຸຍລະ ຈ່ອຍໆ 44 ກິໂລແມ່ ແຕ່ກີ້ນະ ແມ່ບໍ່ໄດ້ອ້ວນຊີ້ເດ້. ອັນນີ້ຜູ້ເຖົ້າມັນຍ່ອຍບໍ່ດີ ລະບົບການຍ່ອຍເຜົາຜານບໍ່ດີ ເລີຍອ້ວນ. ແຕ່ກີ້ນ້ຳໜັກນ້ອຍໆໜຶ່ງ ທຳຄວາມພຽນ ບໍ່ໄດ້ກິນເຂົ້າກິນນ້ຳ ອົດນ້ຳອົດຢາກຂາດແຄນ ອາຫານຫຼາຍຂະໜາດນີ້ ໃຫ້ມັນຜ່ອງທີ່ທ້ອງຂອງເຮົານີ້ແຫຼະ ມັນບໍ່ໄດ້ກິນ. ພາວະນາດີເດ້ ໜຶ່ງ ບໍ່ງ່ວງນອນ ສອງ ສະມາທິກໍງ່າຍ ຄວາມພຽນບໍ່ຂີ້ຄ້ານ ໂຕກໍບໍ່ໜັກ ກາຍເບົາຈິດເບົາ ເຂົ້າສະມາທິໄດ້ງ່າຍ ປັນຍາພິຈາລະນານີ້ແຈ້ງຈ່າງປ່າງ. ເພິ່ນເຖິງອົດເຖິງທົນ ເພາະວ່າເພິ່ນຢາກພົ້ນທຸກ ບໍ່ຢາກກັບມາວຽນວ່າຍຕາຍເກີດ. ອັນທີ່ໄປສິບສອງປັນນານະ ກໍໄປເຫັນ ໂອ້ໂຫ ມັນສະຫຼົດສັງເວດບັກຢ່າງໃຫຍ່ເລີຍ. ນັ້ນແຫຼະ ແມ້ເພິ່ນຊິເປັນພະລາຊາມະຫາກະສັດ ເປັນເຈົ້າຟ້າເຈົ້າຍິງຫຍັງກະຊ່າງ ສຸດທ້າຍຕາຍເໝືອນກັນໝົດ ໄມ່ມີອະໄລ ທຸກຍາກເໝືອນກັນ. ເຄີຍເຫັນບໍ່ລະ ບ້ານເຮົາກໍມີພະລາຊາແຕ່ເກົ່າ ປົກຄອງບ້ານເມືອງ ມັນເປັນຫຍັງຄ່ອຍເປັນຊັ້ນ? ມັນກໍບໍ່ມີອີ່ຫຍັງທ່ຽງແທ້ຖາວອນຈັກຢ່າງ ຕົກຢູ່ໃນກົດຂອງອະນິດຈັງ ທຸກຂັງ ອະນັດຕາເບິດເລີຍ ປ່ຽນແປງແປປວນ ສຸດທ້າຍແຕກສະຫຼາຍພັງທະລາຍ ໄມ່ມີອະໄລເຫຼືອ. ແຕ່ທຳພະພຸດທະເຈົ້າຕິດເຮົາໄປທຸກພົບທຸກຊາດ ຈົນເຖິງພະນິບພານກຶກພຸ້ນເດ້. ບໍ່ແມ່ນທຳມະດາເດ້ ພາກັນເຮັດເອົາເດີຫຼ້າເດີ ບໍ່ມີຄົນອື່ນເຮັດໃຫ້ເຮົາເດ້. ພະພຸດ ເຮົາໄດ້ຟັງແລ້ວ ເຮົາຢູ່ຊື່ໆ ມັນກໍບໍ່ຄຸ້ມເດ້. ເມື່ອເຮົາໄດ້ຍິນໄດ້ຟັງແລ້ວ ເຮົາປະຕິບັດຕາມ ໄຫວ້ພະສວດມົນ ການໃຫ້ທານ ຮັກສາສິນ ມັນງ່າຍຢູ່ແລ້ວ ເພາະວ່າໜຶ່ງ ເຮົາມີສົມບັດ ເຮົາຢາກເຮັດທານອີ່ຫຍັງ ເຮົາກໍເຮັດໄດ້ ເຮົາຢາກໃສ່ບາດ ເຮົາຢາກທຳບຸນຊະນິດໃດ ເຮົາກໍຊິສ້າງວັດສ້າງວາ ຕັ້ງເຈດີ ມັນກໍສູ້ເປັນພະອະລິຍະບຸກຄົນບໍ່ໄດ້ເດ້. ພະອະລິຍະບຸກຄົນ ພະໂສດາບັນນີ້ລະ ບໍ່ຕ້ອງເຖິງພະອະລະຫັນ. ເຮົາຊິເຮັດບຸນມາກມາຍຂະໜາດໃດ ສ້າງເຈດີຄືພະເຈົ້າອະໂສກມະຫາລາດ ເພິ່ນສ້າງເຈດີ 84,000 ເຈດີພຸ້ນນະ ເພິ່ນເປັນພະລາຊາ ເພາະເພິ່ນສັດທາເຫຼື້ອມໃສໃນພຸດທະສາສະໜາຫຼາຍ. ແຕ່ກ່ອນເພິ່ນຖືຕັ້ງແຕ່ດາບ ຖືຕັ້ງແຕ່ອາວຸດທີ່ປະຫັດປະຫານຄົນ ເພື່ອຈະຍຶດເອົາບ້ານເມືອງຂອງເຂົາ ເອົາສົມບັດຂອງເຂົາ. ເພາະທ່ານໄດ້ຍິນໄດ້ຟັງພະອະລະຫັນເທດ ໄດ້ຍິນທຳພະພຸດທະເຈົ້າເສັດແລ້ວ ຕ້ອງວາງອາວຸດທຸກຢ່າງ ປ່ຽນມາເປັນອາວຸດທີ່ຈະເຜີຍແຜ່ພຸດທະສາສະໜາ. ນີ້ຄືພະເຈົ້າອະໂສກມະຫາລາດ ເພິ່ນທານ ທານຈົນເບິດ ຈົນຄົນເຝົ້າຄັງຫຼວງຫັ້ນນະ ໄປຄ້ອງກຸນແຈໄວ້ ເພິ່ນຊິທານຈົນເບິດ. ພະເຈົ້າອະໂສກມະຫາລາດບໍ່ເສຍດາຍ ມີແຕ່ເຮັດທານ ເພາະເກີດຄວາມສັດທາເຫຼື້ອມໃສໃນພຸດທະສາສະໜາຫຼາຍ. ເອົາໄປຄ້ອງໄວ້ ຄ້ອງຄັງຫຼວງໄວ້ແລ້ວ ບໍ່ໃຫ້ທານ. ເພິ່ນເລີຍເສຍໃຈ ເພິ່ນມີໝາກຂາມປ້ອມໜ່ວຍດຽວ ເພິ່ນໄດ້ຖວາຍພະ ເພິ່ນວ່າບໍ່ມີອີ່ຫຍັງ ໄດ້ໝາກຂາມປ້ອມ. ຫຼັງຈາກນັ້ນເພິ່ນເກີດອາພາດ ເກີດອາພາດຂຶ້ນ ເກີດເຈັບໄຂ້ໄດ້ປ່ວຍ ເພິ່ນຊິສະເດັດສະຫວັນຄົດ ເພິ່ນເລີຍມີໂມຫະ ມີໂທສະໂມຫະຂຶ້ນ ຄວາມຫຼົງ ຄວາມຄິດອີ່ຫຍັງທຸກຢ່າງບໍ່ຖືກຕ້ອງ ເປັນທຳໝົດ. ຄືອັນທີ່ມັນສຳຄັນທີ່ສຸດທີ່ພາເພິ່ນລົງຕ່ຳ ກໍຄືເພິ່ນມີໂທສະ ວ່າສົມບັດກູແທ້ໆເນຍ ກູຊິທຳບຸນໃຫ້ທານ ກູເປັນຫຍັງຂ້ອຍທານບໍ່ໄດ້ ມັນຄືເອົາໄປຄ້ອງໄວ້ ເພາະເພິ່ນປ່ວຍເດ້. ພໍເພິ່ນປ່ວຍປັບ ຈິດເພິ່ນກໍລົງຕ່ຳເລີຍ. ທານບັກຫຼາຍໜຶ່ງ ກໍຟັງນະ ສ້າງເຈດີ 84,000 ເຈດີພຸ້ນນະ ບໍ່ແມ່ນໜ້ອຍເດ້. ທານກໍທານເພື່ອບຳລຸງພຸດທະສາສະໜາໝົດ. ເປັນຫຍັງເພິ່ນຈັ່ງຄ່ອຍລົງອະບາຍ? ເພິ່ນລົງອະບາຍເດ້. ພໍເພິ່ນສະຫວັນຄົດແລ້ວ ເພິ່ນກໍລົງໄປເປັນງູເຫຼືອມ. ລົງໄປເປັນງູເຫຼືອມ ບໍ່ໄດ້ເປັນຄົນເດ້ ບໍ່ໄດ້ໄປສະຫວັນຊັ້ນນັ້ນຊັ້ນນີ້ເດ້. ເພາະວ່າຈິດເພິ່ນໄປເກາະຄວາມບໍ່ພໍໃຈ ຄືໂທສະ ມີໂທສະຂຶ້ນມາລູກ ເພິ່ນກໍໄດ້ຈິດໄປເກາະນິດດຽວກໍລົງໄປ. ບາດນີ້ລູກຍິງລູກຊາຍເພິ່ນນັ້ນນະ ເພິ່ນບວດໃນພຸດທະສາສະໜາ ເພິ່ນໄດ້ເປັນພະອະລະຫັນທັງຄູ່ເດ້. ບັດນີ້ລູກຍິງ ເຈົ້າຍິງກໍໄດ້ເປັນ ເຈົ້າຊາຍກໍໄດ້ເປັນ ເປັນພະອະລະຫັນທັງຄູ່. ອັນນີ້ວ່າສະເດັດພໍ່ຂອງເຮົາ ສະເດັດສະຫວັນຄົດແລ້ວ ຢູ່ສະຫວັນຊັ້ນໃດນໍ ເຮົາມານັ່ງເບິ່ງດູ. ວ້າຍ ໄປເຫັນພໍ່ເຈົ້າຂອງເປັນງູເຫຼືອມແລ່ນຢູ່ໃນນ້ຳ ຢູ່ໃນທະເລພຸ້ນ ໄປຫາກິນສັດຈົນຕາຍແລ້ວນີ້. ພໍ່ເຮົາທຳບຸນບັກຄັກໆ ລົງໄປແລ້ວ ຕ້ອງໄປໂປດນະ ມາໂປດພໍ່ວ່າຢ່າໃຫ້ພໍ່ຂ້າສັດ ໂຕໃດບໍ່ຕາຍຢ່າກິນ. ເພາະເພິ່ນບໍ່ໄດ້ກິນສັດຕາຍ ມັນບໍ່ຄ່ອຍມີ ເພິ່ນກໍເລີຍເສຍຊີວິດ ເສຍຊີວິດຈິດ. ພໍລູກເປັນພະອະລະຫັນທັງຄູ່ ດຽວເພິ່ນກໍໄດ້ຂຶ້ນສະຫວັນຊັ້ນດຸສິດໄປເລີຍ. ນີ້ຄືພະເຈົ້າອະໂສກມະຫາລາດ ທານບຸນຂະໜາດໃດ ເຂົາຈິດປັບໄປເກາະອັນທີ່ມັນໂມໂຫຢ່າງດຽວ ຍັງສາມາດລົງໄປເປັນອະບາຍ ໄປອະບາຍະພູມໄດ້ເດ້. ມັນບໍ່ແມ່ນທຳມະດາເດ້ ຈິດດວງນີ້ນະ. ເພາະສະນັ້ນເຮົາຝຶກດີໆ ຢ່າໃຫ້ມັນໄປເກາະຕິດ. ອັນພໍ່ແມ່ຜູ້ໃດຜູ້ເຖົ້າຜູ້ໂຖ ຢ່າໃຫ້ມັນໄປເກາະຕິດລູກຕິດຫຼານຕິດເຮືອນຕິດຊານເດ້. ໄປຕິດລູກຕິດຫຼານຕິດເຮືອນຕິດຊານ ມັນຊິໄປເຂົ້າທ້ອງເຂົາອີກ. ບໍ່ຢາກວ່າມັນໄປຮັກເຂົາ ມັນຊິໄປເຂົ້າທ້ອງເຂົາເດ້. ເຂົ້າອີ່ຫຼີເດ້ ວ່າແມ່ນເວົ້າຫຼິ້ນເດ້. ໂອ້ຍ ຮັກລູກຜູ້ນັ້ນໄປເຂົ້າທ້ອງເຂົາປັບໂລດ ຕາຍແລ້ວ. ຕິດເຂົາເດ້. ນັ້ນລະ ເພິ່ນເຖິງບອກວ່າຢ່າໄປເກາະຕິດອະໄລເລີຍສັກຢ່າງໜຶ່ງ ປ່ອຍວາງ ວ່າງເປົ່າ ນັ້ນນະ ບໍ່ຕິດ. ອັນນີ້ນະ ດີບໍ່ດີໄປພະນິບພານໄດ້ຂະໜາດນັ້ນ ວາງທຸກສິ່ງທຸກຢ່າງ. ແມ່ບໍ່ມີຫຍັງຈັກຢ່າງ ພໍ່ບໍ່ມີຫຍັງຈັກຢ່າງ ໃຫ້ລູກໃຫ້ເຕົ້າ ສົມບັດເຂົ້າຂອງ ບໍ່ແມ່ນຂອງແມ່ຈັກຢ່າງ ບໍ່ແມ່ນຂອງພໍ່ຈັກຢ່າງ. ປ່ອຍວາງປຸບ ເພິ່ນກໍໄປດີ. ນັ້ນນະເນາະ ຂຶ້ນສູ່ສວງສະຫວັນໄປໄດ້ສະບາຍ. ອັນນັ້ນ ອັນດີບໍ່ດີກ້າວເຂົ້າສູ່ພະອະລິຍະບຸກຄົນພຸ້ນເປັນຫຍັງ? ໄປເຂົ້າສູ່ໂລກຸດຕະລະທຳພຸ້ນເປັນຫຍັງ? ຄັນວາງໄດ້ເດີ ພາກັນເຮັດໃຫ້ໄດ້ເດີ ວາງໃຫ້ໄດ້ ຢ່າພາກັນໄປຕິດລູກຕິດຫຼານ ຕິດອັນນັ້ນອັນນີ້ແນ່ ອັນນີ້ກໍຂອງກູ ອັນນີ້ກໍຂອງກູ ບໍ່ແມ່ນເດ້. ອັນນີ້ກໍທີ່ກູ ອັນນີ້ກໍເຮືອນກູ ບໍ່ແມ່ນ ມັນເປັນຈັ່ງຊັ້ນລະ ບໍ່ໄດ້ ມັນຕິດນະ ບໍ່ມີຫຍັງຈັກຢ່າງ. ເວລາຕາຍກໍເຫັນບໍ່ຊັ້ນ? ຕາຍແລ້ວມີຂອງຜູ້ໃດເອົາໄປບໍ່? ໃຜເອົາເຮືອນງາມ ເຮືອນຫຼັງງາມໆເອົາໄປນຳ? ບໍ່ມີ. ເຂົາຮຽກວ່າກາມະຄຸນທັງຫ້າໄມ່ໄປກັບເຮົາເລີຍ. ນັ້ນແຫຼະ ໄປແຕ່ໂຕ ໄປແຕ່ບຸນກຸສົນທີ່ເຮົາເຮັດໄວ້ ໄປນຳເຮົາ ເປັນເພື່ອນສອງຂອງເຮົາ. ຄືເຮົາເຮັດບາບໄວ້ ອັນນີ້ກໍໄປສົ່ງເຖິງທີ່ປັບໂລດເດ້. ເຮົາເຮັດບຸນໄວ້ ອັນນີ້ກໍໄປສົ່ງເຖິງທີ່ປັບໂລດເດ້. ອັນເປັນຈັ່ງຊັ້ນນັ້ນນະ. ຄັນເຮັດບຸນເຮັດໃຫ້ມັນຖືກ ເຮົາຄິດວ່າມັນເປັນພະຊື່ໆ ເພິ່ນຍັງບໍ່ໄດ້ກ້າວເຂົ້າສູ່ພະອະລິຍະບຸກຄົນ. ເຮົາເຮັດຫຼາຍປານໃດກໍຊ່າງ ເຮັດຫຼາຍປານໃດກໍຊ່າງ ມັນບໍ່ໄດ້ ມັນບໍ່ໄດ້ເຕັມ. ໄດ້ຢູ່ ແຕ່ໄດ້ໜ້ອຍໆ. ມັນແຕກຕ່າງກັບເຮົາເຈີພະອະລິຍະບຸກຄົນ ຄືຈັ່ງເນື້ອນາດີນີ້ແຫຼະ. ເຮົາມີນາດີ ມີແຕ່ດິນດີ ນ້ຳດີ ອີ່ຫຍັງເຕັມໄປໝົດ ປຸຍດີ ດີເບິດ ໄຫຼເຈື່ອຍໆຢູ່ນ້ຳ ດິນກະດຳ ທຸກຢ່າງດີເບິດ. ແລ້ວກໍນາຂີ້ກະຕ່າຍ ເຮົາເຄີຍຮູ້ຈັກບໍ່ ນາໂຄກຂີ້ກະຕ່າຍ ນາໂຄກນາໂນນນະ? ຝົນຕົກມາໄປໄຖບັດເນີ້ຍ ອັນໜຶ່ງຝົນຕົກມາ ມັນນ້ຳດີຢູ່ແລ້ວ ດິນເພິ່ນເຮັດຫວ່ານເຂົ້າເມັດດຽວຄືກັນ ຫວ່ານລົງທາງນີ້ ມັນເກີດມາກໍໜຶ່ງ ກໍໜຶ່ງແຕກມາຈັກວ່າຈັກລວງ ບາດນີ້ລວງໜຶ່ງຈັກວ່າຈັກເມັດພວກເນີ້ຍ ນາດີ. ອັນນີ້ກໍເມັດດຽວຄືກັນນະ ຫວ່ານລົງໄປນະ ມັນຈະແຕກກໍບໍ່ແຕກ ເພາະມັນດິນບໍ່ດີເດ້. ຮວງໜຶ່ງກໍຮວງກັນນ້ອຍໆ ມະລິງຕິງຕ້ອນ ໄດ້ຜົນໄມ່ເທົ່າ. ນີ້ແຫຼະຄືເຮົາຫວ່ານລົງນາໄມ່ດີ ເຖິງເຮົາຈະຫວ່ານມາກມາຍຂະໜາດໄຫນ ເຮົາກໍໄມ່ໄດ້ຜົນ ເພາະວ່າເພິ່ນຍັງເປັນຜູ້ທຸສິນຢູ່. ຢາກວ່າ ບໍ່ແມ່ນວ່າເຮົາຊິໄດ້ບຸນເບິດ ສະເໝີກັນເບິດ ບໍ່ແມ່ນເດີ. ຢ່າພາກັນໄປຄິດຈັ່ງຊັ້ນ ຜິດເດ້. ຫັ້ນພໍເນື້ອນາດີ ຫວ່ານລົງເລີຍ ຫວ່ານນິດດຽວ ຄັ້ງດຽວກໍໄດ້ຫຼາຍແລ້ວ. ມັນຄຸ້ມຄ່າ ຫວ່ານໃຫ້ເປັນ. ບໍ່ແມ່ນວ່າສັກແຕ່ວ່າເຮັດ ບໍ່ຮູ້ຈັກອີ່ຫຍັງຈັກຢ່າງ ມັນບໍ່ແມ່ນເດ້. ນີ້ລະ ພໍ່ແມ່ພີ່ນ້ອງເຮົາ ຄືກ່ຽວກັບສານພະພູມນີ້ຄືກັນ ເອົາອອກໄປເລີຍ ເພາະວ່າເພິ່ນເປັນຂອງຕ່ຳ ເພິ່ນບໍ່ແມ່ນຂອງສູງເດ້. ເຮົາອອກໄປໄວ້ໃສ ເຮົາຊິເປັນອັນຕະລາຍບໍ່? ເພາະວ່າໜຶ່ງ ເຮົາບໍ່ໄດ້ເອົາເຄື່ອງບວງສວງໄປໃຫ້ ດຽວກໍເອົາເຄື່ອງບວງສວງໄປໃຫ້ ທັງເຊົ້າທັງແລງ ເບິດມື້ເບິດຄ່ຳ ມັນໄປບວງສວງຢູ່ຫັ້ນ. ອັນນີ້ເຮົາບໍ່ຕ້ອງໄປຄິດໃສ່ໃນຕົງນັ້ນນະ. ເຮົາທຳບຸນບູຊາພະພຸດທະເຈົ້າ ພະທຳ ພະສົງ ທຳບຸນເທົ່າໃດ ດ້ວຍປັດໄຈກໍໄດ້ ດ້ວຍເຂົ້າຂອງເງິນທອງ ເຮົາຈະສ້າງອະໄລກໍໄດ້ ທຳອະໄລກໍໄດ້. ນີ້ຄືເປັນສິ່ງທີ່ສູງສຸດ ເຮົາເຄົາລົບຂອງສູງສຸດ ເຮົາບໍ່ໄດ້ເຄົາລົບຂອງທີ່ຕ່ຳເດ້. ຈຳໄວ້ເດີ ບໍ່ຕ້ອງຢ້ານ. ຫຼາຍທີ່ບ້ານແມ່ຄີທີ່ເພິ່ນ ບ້ານລູກທີ່ຊື້ຢູ່ກຸງເທບ ເຂົາກໍມີສານພະພູມ ຕັ້ງຕະກຽງ ຫຼືອອກໄປໂຍນລົງໄປນ້ຳສະບາຍ ໄມ່ມີອະໄລ. ອັນນີ້ຕຶກສາມຊັ້ນ ເຂົາກໍມານິມົນແມ່ໄປລະບັດເນີ້ຍ. ເຂົາເຂົ້າວັດເດ້ ທີແລກເຂົາມີໄວ້ ເຂົາກໍໄຫວ້ ເຂົາບໍ່ຮູ້ຈັກຫັ້ນນະ. ບັດນີ້ເອົາອອກ ແມ່ບອກ ເອົາອອກ ມັນໄມ່ມີອະໄລ ໄມ່ຕ້ອງທຳພິທີ ເອົາອອກເລີຍ ໄມ່ເປັນໄລ ເພາະເຮົາໄຫວ້ພະສວດມົນຢູ່ແລ້ວເນາະ. ແລ້ວກໍມາຈັ່ງຊີ້ນະ ອັນດຽວລະຈົບ ບໍ່ຕ້ອງຄິດອີ່ຫຍັງ ຫ້າມຄິດ ຮູ້ຈັກບໍ່? ມັນຂອງຕ່ຳ ບໍ່ແມ່ນຂອງສູງ. ເຮົາມີພະພຸດທະເຈົ້າຂອງເຮົານີ້ ກາບລົງໄປ ນັ້ນແຫຼະ ມົງຄົນ ມະຫາມົງຄົນຢູ່ຕົງນີ້ ອະລະຫັງ ສຳມາ ສະວາກຂາໂຕ ສຸປະຕິປັນໂນ ແລ້ວກໍຈົບລະ. ນັ້ນແຫຼະ ມົງຄົນຢູ່ຕົງນີ້ຫຼາຍໆເດີ ຢ່າໄປຫາກາບຜີກາບສາງເດ້ ຮູ້ຈັກບໍ່? ພາກັນໄປໄຫວ້ຜີໄຫວ້ສາງ ອີກຈັກໜ້ອຍກໍເປັນບໍລິສັດບໍລິວານເດ້ ຕາຍແລ້ວ ແທນທີ່ຊິໄດ້ເປັນມະນຸດເປັນຄົນ ໄປສະຫວັນເປັນເທວະບຸດເທວະດາ ບໍ່ໄດ້ເປັນເດ້ ຄາໄປຢູ່ຕິດຢູ່ຫັ້ນ. ອັນທີ່ແມ່ເວົ້າເລື່ອງຕາປູຕາຫຼາຍໆ ເຂົາເຮັດສານໄວ້ນຳບ້ານໝູ່ບ້ານ ເຂົາມອບແຄ່ແມ່. ພວກນີ້ນັ້ນໄປໄຫວ້ແຕ່ແນວຈັ່ງຊັ້ນລະ ມັນບໍ່ໄດ້ໄຫວ້ ຕາຍແລ້ວມັນກໍໄປເປັນບໍລິສັດບໍລິວານ ຫາບກະຕ່າກະບຸງມາລຸງຕຸງຕິງ ນັ້ນລະ. ເພາະສະນັ້ນເຮົາມີຂອງດີຢູ່ບ້ານເຮົາ ອັນນີ້ຄືລູກທຸກຄົນນະ ເຄີຍໄຫວ້ພະສວດມົນແມ່ນບໍ່? ຢູ່ບ້ານເຮົາໄຫວ້ພະສວດມົນນັ້ນແຫຼະ ຄືມົງຄົນ ມະຫາມົງຄົນມັນເກີດຂຶ້ນກັບເຮົາຕະຫຼອດເວລາ. ເຮັດໃຫ້ມັນເປັນ ການໃຫ້ທານເຮົາບໍ່ຕ້ອງບອກ ເຮົາມີຢູ່ແລ້ວ ເຮົາບໍ່ໄດ້ຂີ້ຖີ່ຕະໜີ່ຖີ່ໜຽວ ເຮົາສ້າງໄວ້ຕົງໃດກໍເປັນສົມບັດຂອງເຮົາໝົດ. ຝາກທະນາຄານບຸນ ດອກເບ້ຍທະວີຄູນ ແມ່ບໍ່ໄດ້ເວົ້າຫຼິ້ນເດ້. ດອກເບ້ຍມັນທະວີຄູນ ບໍ່ຄືທະນາຄານໂລກ. ມັນເປັນຈັ່ງຊີ້ ເຮັດໂລດ ເຮັດແລ້ວເປັນຂອງເຮົາເບິດນັ້ນແຫຼະ. ມັນບໍ່ແມ່ນວ່າເຮົາໄດ້ແຕ່ຊາດນີ້ເດ້ ຊາດນີ້ເຮົາກໍໄດ້ ແລ້ວມັນຈະຕິດໄປອີກຍາວນານ ໄມ່ມີຄຳວ່າລົບມາ. ເຮົາເຮັດບຸນມາກມາຍຂະໜາດໃດກໍຄືໄດ້ ກໍເປັນຂອງເຮົາເບິດ. ເວົ້າເລື່ອງພະເຈົ້າອະໂສກມະຫາລາດ ເພິ່ນຂຶ້ນໄປຢູ່ສະຫວັນແລ້ວ ເພິ່ນກໍລົງມາ ເພິ່ນກໍມາ ເພິ່ນກໍໄດ້ເປັນພະອະລະຫັນຈ້ອຍ ລົງຈາກສະຫວັນມາ. ຖ້າເຮົາຢາກຮູ້ ໄປກາບກໍໄດ້ ເພິ່ນເປັນພະອະລະຫັນແລ້ວເດ້ ເປັນລູກສິດຫຼວງປູ່ໝັ້ນ ພະເຈົ້າອະໂສກມະຫາລາດ ຢູ່ເມືອງໄທ ຢູ່ວັດອະໂສກາລາມ. ສົບຂອງທ່ານຈະຕ້ອງມີຜູ້ມີບຸນມາເຜົາ ຍັງໄມ່ມີໃຜມາເຜົານະ ມັນຢູ່ໃນຫີບເໝືອນເດີມ. ນັ້ນແຫຼະຄືພະເຈົ້າອະໂສກມະຫາລາດ. ເພິ່ນໄດ້ລົງມາ ເພິ່ນລົງມາເກີດເປັນມະນຸດ ເພິ່ນກໍເປັນພະອະລະຫັນຊ້ຳຈ້ອຍ. ແຕ່ຮ່າງເພິ່ນຍັງໄມ່ໄດ້ເຜົາເດ້ ຍັງໄມ່ໄດ້ເຜົາ ຍັງຢູ່. ຈະຕ້ອງ ພໍ່ແມ່ຄູອາຈານທ່ານກໍບອກມາວ່າ ຈະຕ້ອງມີຜູ້ມີບຸນທີ່ສຸດ ຄືໃຜລະມາເຜົາທ່ານ ນັ້ນແຫຼະ. ມີຢູ່ ທ່ານຍັງຢູ່ ແຕ່ວ່າທຳຍັງຢູ່ຕາລ່າງນະ ເປັນທາດດິນນະ ຢູ່ໃນໂລງ ຢູ່ໃນໂລງນັ້ນແຫຼະ ທີ່ຄົນໄປກາບໄປໄຫວ້ຢູ່ນັ້ນນະ ຄືມີອີ່ຫຼີເດ້ ພະເຈົ້າອະໂສກມະຫາລາດ ມັນບໍ່ມີເດ້ ທີ່ເພິ່ນສ້າງເຈດີ 84,000 ເຈດີ ມີອີ່ຫຼີ ຫຼາຍຂະໜາດນັ້ນນະ. ພາດນິດດຽວເພິ່ນຍັງລົງໄປເປັນງູ ເປັນສັດເດຍລະສານໄດ້ ເຫັນບໍ່? ມັນເປັນຈັ່ງຊີ້ລະ ຢ່າຫາພາດ. ຖ້າເຮົາພາດນິດດຽວ ມັນຊິລົງໄປເປັນອັນນັ້ນ ມັນເປັນໄດ້ອີ່ຫຼີ. ຄັນເຮົາບໍ່ພາດ ເຮົາມີສະຕິຕະຫຼອດເວລາ ຂະນະຕາຍເຮົາມີສະຕິ ມັນກໍຂຶ້ນສູງຢ່າງດຽວ ບໍ່ລົງຕ່ຳເດ້ ພວກນີ້. ຄືການທຳບຸນໃຫ້ທານ ຈຳເອົາໄວ້ ອັນ ດົນໆແມ່ຂ້ອຍຊິໄດ້ມາ ມາກໍພໍນີ້ແຫຼະ ພໍມີຄີບອດແຫຼະ. ເອົານິມົນມາ ເພິ່ນໃຫ້ມາກໍເລີຍມາ. ແມ່ກໍເຖົ້າແກ່ແລ້ວລະ ເຖົ້າແກ່ແລ້ວເນາະ 80 ກວ່າແລ້ວເນາະ ຊິຢູ່ນຳລູກນຳຫຼານໄດ້ດົນບໍ່? ມັນຊິບໍ່ຕາຍກ່ອນນັ້ນ ເອົາໄປມາ ໂອ້ຍ ຄຸນແມ່ຕາຍແລ້ວ ໃຫ້ເຮັດໃດເຮັດນັ້ນ ກໍເປັນມານຳຄວາມຕາຍ ມັນກໍມີມາ. ເພິ່ນບໍ່ຢ້ານດອກ ເພິ່ນຕາຍ ເພິ່ນຢ້ານຕາຍບໍ່ເປັນ ເພາະມັນມີແນວຕາຍ ຈິດນີ້ມັນຕາຍໄມ່ເປັນນະ ມັນຕາຍບໍ່ເປັນ ເພິ່ນບໍ່ຢ້ານດອກ ມັນບໍ່ຄືຄົນທຳມະດາ. ຄົນທຳມະດາກໍຢ້ານ ເຮົາບໍ່ຢ້ານແລ້ວ ຊິຢ້ານອີ່ຫຍັງ ມັນມີແນວຕາຍເວີຍ. ຟັງໜ້ອຍໆໜ້ອຍໆ ມື້ອື່ນເຊົ້າຟັງໃໝ່ເນາະ. ຫຼັງຈາກກິນເຂົ້ານີ້ຟັງໜ້ອຍໆ ມື້ອື່ນເຊົ້າອາດຊິມີຄົນຫຼາຍກວ່ານີ້ ຊິໄດ້ເວົ້າຫຼາຍກວ່ານີ້ ຫຼືໃຜຢາກຖາມອີ່ຫຍັງແມ່ຖາມເບິ່ງດູ. ນາງພອນ ຢາກຖາມຫຍັງຖາມແມ່. ຖາມ ສົງໄສອີ່ຫຍັງຖາມແມ່ລະ. ບໍ່ ອັນນັ້ນ ຢູ່ລາວຫັ້ນເພິ່ນມັກສູດແຕ່ອັນບາລະມີຫັ້ນນະ ເສີມບາລະມີ ກັບຖວາຍອັນແບບຫວ່ານເງິນຫັ້ນນະ ແບບອັນນັ້ນ ສູດທິບພະມົນຫັ້ນນະ ສູດທິບພະມົນ ແບບເວລາພະເວດສັນດອນເຂົ້າເມືອງແລ້ວເພິ່ນ ອັນ ມີຫຍັງຕົກລົງມາຫັ້ນເດ້ ແກ້ວແຫວນເງິນທອງອີ່ຫຍັງຫັ້ນນະ. ອັນນັ້ນນະ ອັນນັ້ນ ຄົນລາວຫັ້ນນະ ລະບໍ່ເຂົ້າໃຈວ່າ ອັນນິມົນພະມາເຮັດບຸນ ແລ້ວເພິ່ນສູດບາລະມີ ແລ້ວເຂົ້າໃຈພະຫັ້ນນະ ຊິມາເສີມບາລະມີໃຫ້ຕົວເອງ ວ່າສູດອັນ 10 ບາລະມີ 10 ຢ່າງທີ່ວ່າຄວນເຮັດ ແລ້ວເພິ່ນລະບໍ່ເຂົ້າໃຈຫັ້ນນະ ບອກວ່າເພິ່ນສູດຫັ້ນນະ ພະຫັ້ນກໍຄືວ່າ ອັນເພິ່ນມາບອກ ອັນທີ່ແທ້ມັນເຮົາຕ້ອງເຮັດເອົາ ວ່າອັນທີໜຶ່ງຫັ້ນຕ້ອງມີທານ ມີສິນ ມີເນກຂຳມະ ເພິ່ນບອກວິທີເຮັດຊື່ໆວ່າເຈົ້າຕ້ອງສ້າງບາລະມີໜຶ່ງຫັ້ນ ເຈົ້າຕ້ອງ ພະພຸດທະເຈົ້າເຮົາລະ ພະພຸດທະເຈົ້າສ້າງບາລະມີ 30 ທັດມາ ກວ່າຊິໄດ້ເປັນພະພຸດທະເຈົ້ານັ້ນນະ ມັນເປັນບາລະມີຂອງພະພຸດທະເຈົ້າທີ່ສອນພວກເຮົາ ໃຫ້ເຮົາປະຕິບັດຕາມເດ້. ບໍ່ແມ່ນເຮົາສວດຊື່ໆເດ້ ສວດເປັນນົກແກ້ວຂົນນົກຂົນທອງ ແວ່ໆໆໆ ສວດຈົນຊິຕາຍກໍບໍ່ໄດ້ຫຍັງດອກ. ປະຕິບັດເດ້. ທານເຮົາກໍເຮັດເອົາ ຮັກສາສິນເຮົາກໍຮັກສາເອງເອົາ ທຸກຢ່າງເຮົາເຮັດເອງເບິດ ຢູ່ໃນ 30 ທັດນັ້ນນະ ຫຼື 10 ຂໍ້ເຂົາເອີ້ນ ມັນມີຢູ່ 30 ທັດນັ້ນແຫຼະ. ເຮົາຕ້ອງເຮັດເອົາເບິດ ບໍ່ແມ່ນເພິ່ນມາສວດແລ້ວເຮົາຊິໄດ້ໂລດ ບໍ່ແມ່ນ ເພິ່ນມາບອກໃຫ້ເຮົາປະຕິບັດຕົວະ. ພະພຸດທະເຈົ້າສອນເຮົາເດ້ ບໍ່ແມ່ນວ່າພະ ເພິ່ນໄດ້ຍິນໄດ້ຟັງມາແລ້ວ ເພິ່ນກໍມາສວດໃຫ້ ວ່າເຮົາຊິໄດ້ອັນນັ້ນແກ້ວແຫວນເງິນທອງ. ຖ້າເຮົາບໍ່ປະຕິບັດໃນການໃຫ້ທານ ຖ້າເຮົາທານບໍ່ຖືກໝ່ອງລະ ທານເບິດຫຼາຍປານໃດມັນກໍບໍ່ໄດ້ເດ້. ນຳບໍ່ຖືກໝ່ອງ ມັນບໍ່ຖືກເນື້ອນາດີ ເນື້ອນາດີມັນຫວ່ານລົງນິດດຽວມັນກໍໄດ້ຫຼາຍດອກ. ເພິ່ນຮູ້ຈັກ ຄືຈັ່ງເບິ່ງຫຼວງຕາເຮົາ ຫຼວງຕາມະຫາບົວເຮົາ ທອງຄຳບາດລະ 4,000 5,000 ເລີ່ມແລກ ດຽວນີ້ບາດເທົ່າໃດ? 7-8 ໝື່ນແລ້ວນະ ແລ້ວ 13 ຕັນກວ່າ ເກືອບ 14 ຕັນລະ ທີ່ຢູ່ໃນຄັງຫຼວງ ແລ້ວບວກລົບຄູນຫານເບິ່ງບາດນີ້ ທ່ານຫາໄວ້ພາປະຊາຊົນຊາວໄທ ຊາວໃດກໍຊ່າງ ທັງເຮົານີ້ລະກໍຂ້າມໄປທຳບຸນ ລາວເຮົານີ້ລະກໍເຂົ້າໄປທຳບຸນ ມີທອງຄຳໄປຖວາຍຫຼວງຕາຢູ່ ອັນນີ້ມັນເປັນຂອງເຮົາຕະຫຼອດອະນັນຕະການໄປເລີຍເດ້ ມັນເປັນສົມບັດແທ້ ອັນນີ້ທ່ານສອນຊີ້ໃຫ້ເຫັນ ພໍເຫັນປຸບແລ້ວເຮົາກໍເຮັດຕາມ ນີ້ຄືຄຳສອນທີ່ຖືກຕ້ອງ ບໍ່ແມ່ນວ່າເຮົາໄດ້ຍິນໄດ້ຟັງວ່າເພິ່ນມາສວດແລ້ວເຮົາຊິໄດ້ ບໍ່ແມ່ນ ປະຕິບັດເອົາເບິດ ພະພຸດທະເຈົ້າບໍ່ໄດ້ສອນເຮົາຈັ່ງຊີ້ ຄຳສອນຂອງພະພຸດທະເຈົ້ານີ້ໃຫ້ເຮົາປະຕິບັດຕົວະລະ ຄັນເຮົາບໍ່ປະຕິບັດເຮົາຊິບໍ່ໄດ້ເດ້ ເພິ່ນມາສວດໃຫ້ຊື່ໆ ເພິ່ນກໍເປັນພາສາຂອງເພິ່ນຊື່ໆ ມັນເປັນສິລິມົງຄົນກໍເປັນສິລິມົງຄົນ ອັນຊິໃຫ້ເຮົາໄດ້ແກ້ວແຫວນເງິນທອງ ເຮົາຕ້ອງປະຕິບັດເອົາເດ້ ທານເຮົາ ທານຖືກໝ່ອງ ນັ້ນແຫຼະທີ່ແມ່ເວົ້ານະ ຟັງໃຫ້ດີ ທານຖືກໝ່ອງມັນຊິໄຫຼມາເອງໂດຍເຮົາບໍ່ຕ້ອງ ມັນຊິໄຫຼມາເອງ ເຮົາມີສິນ ເຮົາມີຄວາມສຸກ ເຮົາມີສິນ ເຮົາມີສົມບັດເຂົ້າຂອງເງິນທອງ ໂພຄະສົມບັດ ເຮົາມີສິນ ເຮົາໄປພະນິບພານໄດ້ນະ ເຮົາລະມີສິນນີ້ ບໍ່ແມ່ນຢູ່ຊື່ໆ ບໍ່ໄດ້ປະຕິບັດ ມີສິນຊິມີໄດ້ຈັ່ງໃດ ເຮົາປະຕິບັດພ້ອມ ບໍ່ຂ້າສັດຕັດຊີວິດ ບໍ່ເຮັດຫຍັງທີ່ເວົ້າມາທັງໝົດ ສິນຫ້າ ສູງໄປກວ່ານັ້ນກໍຄືສິນແປດ ສູງໄປກວ່ານັ້ນກໍຄືສິນ 10 ສູງໄປໃນສິນ 247 ແຕ່ຖ້າເຮົາຂ້າມສິນຫ້າໄປແລ້ວອະ ຂ້າມສິນຫ້າໄປແລ້ວ ຮັກສາສິນຫ້າບໍ່ໄດ້ ຊິໄປຟາດວ່າເຈົ້າຂອງມີສິນ 227 ມຶງແລ້ວເທົ່ານັ້ນ ຂ້າມໄປແລ້ວເນີ້ຍ ເຮັດບໍ່ໄດ້ເດ້ ຂາດຂໍ້ໃດຂໍ້ໜຶ່ງອະ ເປັນໄງ? ຂາດບໍ່ໄດ້ ສິນຫ້າຂໍ້ເນີ້ຍ ມັນເປັນປະທານຂອງສິນ ເປັນໃຫຍ່ກວ່າທຸກສິນ ສິນຫ້າເນີ້ຍ ເປັນສິນຂອງປະຊາຊົນທຸກຄົນ ສາມັນຊົນທຳມະດາ ຮັກສາໄດ້ ພະກໍເລີ່ມໄປແຕ່ສິນຫ້າ ຈົນຮອດ 227 ແປວ່າແຕ່ເຈົ້າຂອງຖືສິນ 227 ມັນບໍ່ແມ່ນ ອັນນີ້ກູຂ້າມໄປແລ້ວເນີ້ຍ ໃບ້ຫວຍໃບ້ເບີ ໃບ້ຄັ້ງທີໜຶ່ງຖືກ ຄັ້ງທີສອງບໍ່ຖືກ ໝູສາຊ້ຳຈ້ອຍ ສິນຂາດຊ້ຳ ແລ້ວບັດນີ້ດີບໍ່ດີເຈົ້າຂອງຊື້ເພາະຜິດອີກ ບັດນີ້ເພິ່ນບອກວ່າເພິ່ນບໍ່ໃຫ້ຈັບເງິນຈັບທອງ ປານໃດກໍແຮ່ງງັດອອກມາ ຊື້ແຫຼກຢູ່ຈັ່ງຊັ້ນ ເພິ່ນເປັນລັກສະນະນັ້ນ. ເນີ້ຍ ມັນເປັນຈັ່ງຊີ້ ແບບມີຫຼາຍຢ່າງນະ ຊິບອກວ່າ ອັນເນີ້ຍ ເວົ້າອີ່ຫຍັງນັ້ນ ເວົ້າເລື່ອງທີ່ບໍ່ແມ່ນຄຳສອນພະພຸດທະເຈົ້າ ໄປເວົ້ານັ້ນກໍຕົວະແລ້ວເດ້ບາດເນີ້ຍ ພະຕົວະ ບໍ່ແມ່ນຂອງຈິງ ບໍ່ແມ່ນຄຳສອນພະພຸດທະເຈົ້າ ກູຄິດເອົາເອງວ່າຊັ້ນເຖາະ ໄປສອນຜິດເອົາເອງ ເພາະວ່າຢາກໃຫ້ເຂົາສັດທາເຈົ້າຂອງ ວ່າເຈົ້າຂອງນີ້ ຢາກໃຫ້ເຂົາສັດທາເຈົ້າຂອງ ແລ້ວເຈົ້າຂອງສອນໄປຕາມພາສາ ເບິ່ງແຕ່ວ່າ ພາໄປກາບພະຍານາກ ພະແໝ ໄປຄຳຊະໂນດ ຈັ່ງໃດຈັ່ງວ່າພາກັນໄປກາບ ເຂົາວ່າໃຫ້ລາວຟັງ ພາກັນໄປກາບເດ້ຄຸນແມ່ ເອົ້າ ມັນເປັນບ້າບໍ ກໍວ່າຈັ່ງຊີ້ລະ ແມ່ກໍໄດ້ ພະຍານາກນະ ເພິ່ນເປັນສັດເດຍລະສານ ຮູ້ຈັກບໍ່? ບໍ່ແມ່ນເປັນແນວອື່ນເດ້ ເພິ່ນຍັງນ້ອຍເນື້ອຕ່ຳໃຈວ່າເພິ່ນເลื้ອຍໄປໃສ ເພິ່ນກໍ ໂອ້ຍ ເພາະເຮົາເອົາໜ້າອົກເลื้ອຍໄປ ນ້ອຍເນື້ອຕ່ຳໃຈ ເມື່ອເຮົາຈະພົ້ນຈາກການເປັນສັດເດຍລະສານນີ້ເສຍທີ. ຖ້າໄດ້ຟັງທຳພະພຸດທະເຈົ້າກໍແປງເປັນຄົນໄດ້ຊົ່ວຂະນະໜຶ່ງ ສຸດທ້າຍກໍຄືນໄປເປັນສັດເດຍລະສານຢູ່ວົນວຽນຢູ່ຈັ່ງຊັ້ນລະ ບໍ່ ກຳຍັງບໍ່ໝົດ ເພິ່ນກະມາເກີດເປັນມະນຸດບໍ່ໄດ້. ພໍມາເກີດເປັນມະນຸດໄດ້ ເຮົາກໍປະຕິບັດທຳພົ້ນຈາກທຸກ ເປັນພະອະລິຍະບຸກຄົນຕາມສະເດັດພະພຸດທະເຈົ້າໄດ້ນະ. ເຮົາໄດ້ຍິນໄດ້ຟັງ ເຮົາຟັງໃຫ້ມັນເປັນເດ້ ຟັງໃຫ້ມັນເປັນ. ອັນການຕັດກຳຕັດເວນນີ້ກະຢ່າໄປຕັດ ເພາະວ່າເຮົາຮັກສາສິນແລ້ວບໍ່ຕ້ອງໄປຕັດ. ເຮົາຮັກສາສິນຫ້າຂໍ້ໄດ້ ບໍ່ຕ້ອງໄປຕັດກຳຕັດເວນຫຍັງ. ອັນນີ້ລຽບໄດ້ໝົດຄົບເລີຍ ຢາກບໍ່? ເຮົາບໍ່ຕ້ອງໄປໃຫ້ໃຜມາເຮັດໃຫ້ດອກ ສະເດາະເຄາະສະເດາະກຳ ບໍ່ຕ້ອງໃຫ້ໃຜມາເຮັດ. ມັນຊິໄປເຮັດໃຫ້ເຮົາໄດ້ຈັ່ງໃດອະ? ຄົນອື່ນຊິມາຕັດໃຫ້ເຮົາໄດ້ຈັ່ງໃດ? ມັນຜິດ ມັນບໍ່ແມ່ນ. ອັນນັ້ນກໍຂຶ້ນປ້າຍບັກໃຫຍ່ໆ ໃຄເຄີຍທຳແທ້ງມາຕັດກຳ ເພິ່ນວ່າ. ຕົວະອີກແຫຼະ ຕົວະ ບໍ່ແມ່ນ ບໍ່ແມ່ນຂອງຈິງ ຕົວະທັງນັ້ນ. ໃຜຊິມາຕັດກຳ? ເຈົ້າຂອງເຮັດກຳ ບາບກໍເປັນຂອງເຈົ້າຂອງ ໃຜຊິມາຕັດໃຫ້ໄດ້? ເນີ້ຍ ເຮົາຄິດທຳມະດາ ທຳມະດານີ້ລະ ເຮົາບໍ່ຕ້ອງຄິດແນວຫຼາຍດອກ ຄິດທຳມະດານີ້ແຫຼະ ບໍ່ຕ້ອງຄິດຫຼາຍ ຄິດແບບເນີ້ຍ. ໃຜຊິມາຕັດກຳຕັດເວນໃຫ້ເຮົາໄດ້? ເຈົ້າຂອງເປັນຜູ້ເຮັດ ເຈົ້າຂອງເປັນຜູ້ເຮັດບາບ ຊິໃຫ້ຜູ້ອື່ນມາຕັດໃຫ້ເຈົ້າຂອງຈັ່ງໃດ? ມັນບໍ່ແມ່ນ. ພະພຸດທະເຈົ້າວ່າ ເຮົາຢຸດທຳກຳ ເມື່ອເຮົາຢຸດທຳກຳແລ້ວ ເຮົາຈະເອົາກຳມາຈາກໃຫນ? ເຮົາກຳເອົາເວນມາແລ້ວ ເຮົາຢຸດແລ້ວເດ້. ສິນຫ້າຂໍ້ຄົບບໍລິບູນໝົດແລ້ວ. ນັ້ນແຫຼະ ຢຸດແລ້ວ ໄມ່ຕ້ອງໃຫ້ໃຄມາຕັດກຳໃຫ້ເຮົາ. ນະ ມັນຄ່ອຍຖືກ. ເວົ້າໃນຖານະແມ່ມາເວົ້າກັບລູກກັບຫຼານນະ ບໍ່ແມ່ນມາເວົ້າທຳມະອີ່ຫຍັງສູງໆໃຫ້ໄດ້ຟັງແດ່. ໃນຖານະເປັນແມ່ຕູ້ ມາເວົ້າໃຫ້ລູກໃຫ້ຫຼານຟັງ. ຄັນເວົ້າໃຫ້ຟັງແລ້ວ ຄັນເຊື່ອມັນກໍດີ ຄັນບໍ່ເຊື່ອບໍ່ດີເດ້ລະ. ເຮົາຍັງຊິໄປດື້ດ້ານຫັນທຳອັນອື່ນ ເຮົາແທນທີ່ພູມຂອງເຮົາຊິຂຶ້ນສູງ ມັນຫຼຸດລົງມາ. ໜຶ່ງ ເຮົາບໍ່ເຊື່ອ ມັນຊິຫຼຸດລົງມາ ຫຼຸດລົງມາຕ່ຳກວ່າເກົ່າ. ເພາະສະນັ້ນ ປະຕິບັດໃຫ້ມັນໄດ້. ທີ່ຄຸນແມ່ເວົ້າ ແມ່ເອົາຂອງຈິງມາເວົ້າ ບໍ່ແມ່ນມາຕົວະລູກຕົວະຫຼານເດ້. ບໍ່ແມ່ນມາຢາກໄດ້ເງິນໄດ້ທອງພວກເຈົ້າເດ້ ບໍ່ແມ່ນເດ້. ມັນບໍ່ແມ່ນຈັ່ງຊັ້ນ. ແມ່ບວດໃນພະພຸດທະສາສະໜາ ຮັກສາສິນ ປະຕິບັດທຳ ເອົາເປັນມາຕາຍ ເພື່ອໄມ່ຕ້ອງໃຫ້ຕົວເອງກັບມາວົກວົນວຽນວ່າຍຕາຍເກີດ ບໍ່ຕ້ອງກັບມາອີກ. ນັ້ນແຫຼະ ຄືເພິ່ນເຮັດເອົາເປັນເອົາຕາຍ ເອົາຈິງເອົາຈັງ ບໍ່ແມ່ນເຮັດຫຼິ້ນໆເດ້. ເພາະສະນັ້ນ ແມ່ບໍ່ມີທີ່ດິນທໍ່ກັບແບມື ແມ່ກໍບໍ່ມີລະ. ບ້ານຫຼັງໜຶ່ງແມ່ກໍບໍ່ມີ ບໍ່ມີຈັກແນວ ສົມບັດອີ່ຫຍັງແມ່ກໍບໍ່ມີ ບໍ່ມີຈັກແນວ. ໂອ້ຍ ຈັ່ງແມ່ນມັນສຳບາຍຫຼາຍເອີຍ. ຢູ່ສະຖານທຳຊິໄປໃສ ໃຊ້ກຸນແຈບໍ່ເປີດເລີຍ ເປີດອາລາດ. ຍາມມື້ຄືນຖາມລູກແມ່ ອັນນີ້ເພິ່ນຍັງເຂົ້າໄປຕີ 2 ເພິ່ນຊິຍອກໆເຂົ້າໄປ ເພິ່ນຊິໄປດູແລບູນ. ແມ່ບໍ່ເຄີຍໃຊ້ກຸນແຈ ໄປເຄາະປະຕູເປີດ ບໍ່ແມ່ນ ເປີດໄວ້ຕະຫຼອດ. ຊິໄປໃສມາຈັ່ງຊີ້ກໍຊ່າງ ຈັກມື້ກໍຊ່າງ ໃຊ້ກຸນແຈບໍ່ ແມ່ບໍ່ເຄີຍຄິດ ເພາະວ່າແມ່ບໍ່ມີສົມບັດ. ສົມບັດແມ່ບໍ່ມີ ບໍ່ມີຈັກຢ່າງ. ແມ່ຖວາຍເບິດແລ້ວເດ້ລະ ທີ່ດິນ 30 ໄຮ່ ບ້ານຫຼັງໜຶ່ງກໍຖວາຍໄປເປັນກຸຕິໃຫ້ພະ. ຫຼັງຈາກນັ້ນມີເງິນມີທອງເທົ່າໃດ ຂາຍທີ່ດິນນະ ມ້ວນເສື່ອລົງມາຖວາຍພະພຸດທະເຈົ້າເບິດເດ້ແຫຼະ ທຳຈ້ອຍ ໄດ້ບໍ່ມີຫຍັງ. ໂອ້ຍ ຈັ່ງແມ່ນມັນສະບາຍ. ໝົດແລ້ວ ບໍ່ມີເລີຍ. ອັນແຕ່ເປັນຄາລະວາດຍາດໂຍມ ແມ່ບໍ່ເຄີຍມີໜີ້ມີສິນດອກ. ບໍ່ເຄີຍມີໜີ້ສະລຶງໜຶ່ງ 50 ສະຕາງກໍບໍ່ມີ. ອອກບວດດ້ວຍຄວາມສັດທາເປັນຢ່າງຍິ່ງ ຢາກພົ້ນທຸກ. ເພາະແມ່ທຸກຫຼາຍ ຮັກລູກກໍທຸກ ຫຼ້າເອີຍ ຮັກຜົວກໍທຸກ ຮັກສົມບັດເຂົ້າຂອງ ຮັກພໍ່ຮັກແມ່ພຽງນ້ອງ ທຸກເບິດ ມີແຕ່ແນວທຸກ. ຮັກຫຍັງກໍທຸກເບິດ. ເພາະສະນັ້ນ ຮັກກັບຊັງ ຮັກກັບຊັງນີ້ ພະພຸດທະເຈົ້າບໍ່ໃຫ້ເຮົາເດີນເດ້. ຫາເອົາຮັກກັບຊັງອອກໄດ້ນະ ຢ້ຽມ. ຢູ່ຊື່ໆນີ້ ມີແຕ່ເມດຕາ ເມດຕາກັບຮັກກັບຊັງບໍ່ແມ່ນເດ້ ມັນຄົນລະຢ່າງກັນຕົວະ. ພະພຸດທະເຈົ້າເມດຕາພວກເຮົາ ຢາກໃຫ້ເຮົາພົ້ນທຸກ ເຫັນເຮົາພວກລອຍຢູ່ໃນທະເລໂຄນ ທະເລໂຄນຫຍັງວ່າຕິ ໂຄນມູດໂຄນຂູດ ຄືທັງທະເລໂຄນມີແຕ່ຍ່ຽວແຕ່ຂີ້ແຕ່ຍ່ຽວ ພວກເຮົາຫຼິ້ນຢູ່ໃນ ທຸກຄົນມີຂີ້ມີຍ່ຽວບໍ່ມີ? ຮະ? ຂີ້ກໍມີຍ່ຽວກໍມີ ທຸກຄົນມີຂີ້ມີຍ່ຽວໝົດ. ພວກເຮົາຢູ່ໃນທະເລໂຄນອັນນີ້ແຫຼະ ທັງຂີ້ທັງຍ່ຽວ ເຂົາຮຽກວ່າທະເລມູດທະເລຂູດ ທະເລຂີ້ທະເລຍ່ຽວ ພວກເຮົາຈົມຢູ່ໃນຕົງນີ້ໝົດ. ພະພຸດທະເຈົ້າສົງສານເລີຍມາເມດຕາໃຫ້ພວກເຮົາ ເອົາພວກເຮົາ ຊິດຶງພວກເຮົາຂຶ້ນຈາກຕົງນີ້ ບໍ່ໃຫ້ເຮົາລອຍຢູ່ໃນທະເລຍ່ຽວທະເລຂີ້. ນັ້ນແຫຼະ ເຮົາຟັງແລ້ວນະ ໂອ້ຍ ມັນສັດທາເຫຼື້ອມໃສ ມັນໄດ້ຍິນໄດ້ຟັງແລ້ວ ມັນກໍຢາກພົ້ນທຸກຕາມຕົວະລະ. ສົມບັດພາຍນອກເຮົາໃຊ້ຊົ່ວຄາວ ຮ່າງກາຍເຮົາກໍໃຊ້ຊົ່ວຄາວ ເສັດແລ້ວເຮົາກໍຖິ້ມລົງໄປ ເປັນທຳມະດາຂອງເຂົານະ. ເອົາ ມື້ນີ້ກໍເອົາເທົ່ານີ້ແຫຼະເນາະ ສວດມົນໃຫ້ແລ້ວ ເປັນມົງຄົນແລ້ວ. ເວົ້າທຳມະໃຫ້ຟັງນິດໆໜ້ອຍໆ ບໍ່ແມ່ນພາກປະຕິບັດເດ້ ອັນພາກປະຕິບັດເຂັ້ມຂຸ້ນ ອັນນີ້ທຳມະດາ ເວົ້າໃຫ້ລູກໃຫ້ຫຼານຟັງ ຄືແມ່ຕູ້ມາສອນລູກສອນຫຼານ ເວົ້າໃຫ້ລູກໃຫ້ຫຼານຟັງເນາະ. ເອົາ.